ଧର, ଧର, କିଛି ନାଇଁ, କିଛି କରବାର ଦରକାର ନାଇଁ। ଆଜ୍ଞା। କାଁ ନାଁ କୁହ ତୁମର ନାଁ? ପ୍ରେମଶିଳା। ପ୍ରେମଶିଳା? କାଁ? ରତେଇ? ରତେଇ। ହଁ। ଇ ଚଷମା ଦେଖ। ସାର୍, ନମସ୍କାର। ଆଚ୍ଛା, ତୁମର ଏଇ ଆଖି ବି ସେ ପିପଲ ପଦାରେ ହେଇଥିଲା? ହଁ, ହଁ। ହଁ। ଏଟା କେତେ ବର୍ଷ ତଳେ ହେଇଥିଲା? ମନେ ନାହିଁ ନା ଆଉ? ବହୁତ ଦିନ ହେଇଗଲାଣି କି ଅଳ୍ପ? ନାଇଁ, ନାଇଁ। ବହୁତ ଦିନ ହେଲାଣି। ବର୍ଷେ ଭିତରେ ନା ତା ପୂର୍ବରୁ ହେଇଛି? 2-3 ବର୍ଷ ହେଇଗଲାଣି। ହଁ, ହେଇଗଲାଣି। ଏବେ ଦେଖ, ମୁଁ ଆଉ ଦୁଇ ଆଖିକି ଦେଖିବି, ଏଁ? ଜଣେ। ଆପଣ କେତେବେଳେ ଆଇଲେ? ଆଇଲି ନା ଆଗରୁ। ତାଙ୍କ ଭେଟି କରି ଯାଇଥିଲି ଏବେ। ଆଉ ପାଖେ ଯାଇଥିଲି। ସେଦିନ ଯାଇଥିଲି ତ, 3 ତାରିଖ ଦିନ। ଲେଖିବା ନା କିଛି ଲେଖିବା ଦରକାର ନାହିଁ। ଆମେ ସବୁ ମସିନ୍ ଆଣିଥିଲେ। ଅଦର I ବି ମନେ ରଖିବାକୁ ଫଟୋ ଉଠା। ଅଦର I ପଛପଟେ ଲେଖିଦେବି। ସୁଟିଂ। ଖାଲି ମାର୍କ କରିବା ପାଇଁ। ସେଠି ଲେଖିଦେଲେ ହବ। କୋଉଠି? ସେଠି ଲେଖିଦେଲେ ଚଳିବ ତ? ମୁଁ ତ ଜାଣିନି ଅବଶ୍ୟ। ନା, କାଳେ କ'ଣ ପ୍ରଶ୍ନ ଭୁଲ ହବ। 1 ନମ୍ବରଟା ଅଦର I ହେଲା 14 ଫାଟଲା। ହେଲା? ଆମେ ମାର୍କ କରିକି ଚାଲିବା। ଆଚ୍ଛା, ଚଷମା ପିନ୍ଧିଲେ, ଚଷମାଟା କାଇଁଥି ଲାଗି ପିନ୍ଧୁଛ କୁହ ତ? ଏ ଆଖି ଲାଗି। ଆଚ୍ଛା, ଏବେ ଦେଖ, ଏବେ ଯେମିତି ଦିଶୁଛି ତୁମକୁ, ସେ ଦୂର ଲୋକ ଫୋକ ଯାହା ଦିଶୁଛି, ଭଲ? ଶୁଣ, ଶୁଣ, ଏବେ ଯେନ୍ତା ଦିଶୁଛି, ସେ ଗଛର ପତ୍ର ଯେମିତି ଦିଶୁଛି, ହଁ। ଏଇଟା ଲଗାଲେ ତାନୁ ଭଲ ଦିଶୁଛି କି ସେନ୍ତା ସମାନ ଦିଶୁଛି? ନାଇଁ, ନାଇଁ, ଭଲ ଦିଶୁଛି। ଭଲ ଦିଶୁଛି? ଆଚ୍ଛା। ଏଇଟା ଦେଖ ତ, ମୋର ଆଙ୍ଗୁଠି କେତେଟା? ଦୁଇଟା। ଆଚ୍ଛା, ଇଆଡ଼େ ଦେଖ, ଇଆଡ଼େ ଦେଖ, ମୋର ଆଡ଼େ ଦେଖ। ଏବେ କେତେଟା ଆଙ୍ଗୁଠି? ଗୋଟେ। ଗୋଟେ। ଏଇଟାକୁ ଢାପ, ଏଇଟାକୁ ଢାପ ହାତରେ। ଏଇଟାକୁ ଢାପ। ଢାପି ଦିଅ, ଢାପି ଦିଅନ୍ତୁ। ଗୋଟେ ଆଖି ଢାପ। ଗୋଟେ, ଗୋଟେ। ଛାଡ଼, ଛାଡ଼। ହାତ ଛାଡ଼। ହାତ ଛାଡ଼। ଛାଡ଼ି ଦିଅ। ଛାଡ଼, ଛାଡ଼ି ଦିଅ, ଛାଡ଼ି ଦିଅ। ହଁ। କେତେଟା ଆଙ୍ଗୁଠି? ଦୁଇଟା। ଏବେ? ପାଞ୍ଚଟା। ଆଚ୍ଛା, ଏବେ ଦେଖ, ଏଇଟାକୁ ହିଟେଇ ଦେଲି, ରୁହ। ହିଟେଇ ଦେଲି, ଏବେ ବନ୍ଦ କର। କେତେଟା ଆଙ୍ଗୁଠି? ଗୋଟେ। ଏବେ? ପାଞ୍ଚଟା। ଚଷମା ନି ଦେଲେ ବି ତ ଦିଶୁଛେ? ହଁ, ଦିଶୁଛେ। ଆଉ କାଇଁଥି ଲାଗି ଚଷମା ପିନ୍ଧୁଛ ତାହେଲେ? ଚଷମା ବିଷୟରେ ବୁଝା ହେଇନି ତୁମକୁ। ଚଷମା ଦେଲା ତ ନାଇଁ, ଶୁଣ, ଶୁଣ, ହଁ, ବସ, ବସ। ଏଇ ଚଷମା ଯେନ୍ ଦିଆ ହଉଛେ, ଏଟା ହେଲା ପାଖର ଜିନିଷ ଦେଖବାର ଲାଗି। ହଏ, ହଏ, ହଏ। ବୁଝିପାରିଲ? ଦୁରିଆର ଜିନିଷ ପିନ୍ଧିଲେ, ଏଟା ଯଦି ପିନ୍ଧିବ, ଫେର ଅଡୁଆ ହେଲେ କେତେବେଳେ ପଡିଯିବ ତଳେ। ହେଲା? ଏଟା ଯେତେବେଳେ ପାଖର ଜିନିଷ କାଣା ଗୋଟେ ଚାଉଳରୁ ବାଛୁଛ କି କାଣା କରୁଛ, ହେତ୍କି ବେଳେ ଲଗାବ। ଅନ୍ୟ ବେଳେ ଲଗାବା ଦରକାର ନାହିଁ। ହଁ। ସମସ୍ତଙ୍କ ଆଖି ପାଇଁ ଅଲଗା ଅଲଗା। ହଁ, ତୁମର ଆଖି ଦେଖିଲି, ଦେଖିଲା ପରେ ଏଟା ମୁଁ ଯାହା ଜାଣିଲି। ହଁ। ସମସ୍ତଙ୍କ ଆଖି ପାଇଁ ଅଲଗା ଅଲଗା ଚଷମା ଲାଗ୍ସି, ହେଲା? ହଁ। ତେଣୁ ନି ଲଗାଲେ ବି କିଛି ଚିନ୍ତା କରବାର ନାହିଁ। ଆଉ ଚଷମା ଦିଆ ହେଇଛି, ନି ପିନ୍ଧମୁ କାଇଁ କହିକିରି ପିନ୍ଧୁଛୁ। ଆଚ୍ଛା, ଆଉ ଗୋଟେ କଥା, ଇ ଆଖିର ଅପରେସନ ପରେ ଔଷଧ ଦିଆ ହେଇଥିଲା। ସେ ଯେନ୍ ଔଷଧଟା ଆଜି ତକ ପକଉଛ କି ହେଟା ସରିଗଲା? ନାଇଁ, ସରିଗଲା। ଆଉ ଇଚ୍ଛା ହଉଛେ କି ପକାବାର ଲାଗି? ନାଇଁ, ନାଇଁ। ହଁ, ହେଟା ବି ଗୋଟେ ମନେ ରଖ। ଯାହାର ଆଖି ଅପରେସନ ଯେବେ ହେଲା, ସେ ଔଷଧ ଭଲ ଲାଗୁছে ବୋଲେ ଆଉ ଗୋଟେ ଆଣି, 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 ଗିଳିକି ହଉ, ହେଟା ପକାଲେ ଅସୁବିଧା। ପକାଲେ ଆଖି ଖରାପ ହେଇଯିବା। ନାଇଁ, ପକାବାର ନାଇଁ। ମନେ ରଖ, ହେଲା? ହଁ, ଏତ୍କି ଚେକ୍ କରବାର ଲାଗି ଆମେ ଆସିଛୁ। ଖାଲି ଚାଉଲ ବାଟଲା ବେଲେ, ଧରି ନେ, ଉଖାନ ବେଟି ହେଲେ ବୋଲେ, କି ଗୁଡ଼ି ବାଟଲା ବେଲେ, କି କିଛି ଗୋଟେ ପକାବୁ ନି ଦେଖା, ପାଖର ଜିନିଷ କେ ଏ ଚଷମା ଲଗାବୁ, ଦୁରିଆ ଜିନିଷ ଆରାମ ସେ।